መርሐባ ብኩም ሓይሳም መታብለትና፣ ምንላ እት መዲነት አስመረ ለሀለ ስቱድዮ ቴሌቪዝዮን ኤሪትርየ፣ እግል ዮም ለዳለ አክባር እግል ንቀድም እግልኩም ቱ። ከሰልፍ እበ ዐባዩ አርእሱ እግል ነአንብት እግልኩም። ዐቦት አቅሊም አንሳት እት ርቡዕ ዘበን እበ ለልብል አርእስ ወዕላ እት ከረን ገብአ። ሐቆ መትከምከም ደገጊት እት ምሕላብ ክድመት ልትዋጀድ። 328 ዕዳ ቅስም ሐርስ ወአራዲ እቅሊም ምግብ ተእሂል ነስአው። ወዛረእ ካርጅየት ሩስያ፣ ትርክ ወኢራን ማሌ እብ ቀድየት ሩስያ ህድገው። በክራት ሐርብ አምሪካ ምስል በክራት ትጃረት ያባን ዳግሸ። ዴሽ አፍጋኒስታን ዮም እት ረአስ ሐረከት ጣሊባን ዐመልየት ወዳ። ምን አርእስ አክባር ዲብ ተፋሲሉ። ዐቦት አወልደ አንሳት እት ርቡዕ ዘበን እት ሐንቴ ለትብል ስቅራት አወልደ አንሳት አቅሊም ዐንሰበ እተ ሐልፈ 25 ሰኖታት ሕርየት ለሰጀለየ ዐውቴታት ለሳደፈየን መታክል ወለትረአ ነዋቅስ ለየመመ ወዕላ እት ዮም 16 ኖቨምበር እት መዲነት ከረን ሰርገለ። እተ ዝያድ 350 ሙሽተረከት ለሐድረው እቱ እጅትማዕ፣ ምን ሰነት 1970 ሐድረው እቱ እጅትማዕ፣ ፊናታት እግል ለህሌ ሰእየቱ ሸርሐ። ሰክሬተር ጀብሀት ሸዕብየት እግል ዲሞቅራጥየት ወዐዳለት እት እቅሊም ዐንሰበ አሰይደ አመተ ንጉሴ፣ ንዳል አዋልድ አንሳት እት ሐቴ መርሐለት ወእብ ሐቴ ጀህት ሌጠ ለኢተምም ዳይ ክምቱ እት ተሐብር፣ ጀዋንብና ፈዳብ እቱ እንዴ ሐፈዝና እብ ሕበር እግል ንክደም ዋጅባና እት ትብል ሸርሐት። ሐፈዝና። እብ ደረጀት መስኡልየት መሰል ሰኒ እግል ልግበአ፣ እት ተዕሊም እግል ልፈድበ፣ እት አካን ሽቁል እግል እማት ሸቀላ ለትከድም መውዓል አጀኒት እግል ተህሌ፣ ቀድየት እርድ ወመትሐሳር እግል ልትሀየበ ወብዕድ አራእ ቀደመየ። ርኢሰት መሕበር ወጠን አውልድ አንሳት ኤረትርያ አሰይደ ተኽአ ተስፋሚካኤል ዲብ አስመዐተ ከሊመት፣ እት ኩሉ ወራታት ወጠን መሻረከት አዋልድ አንሳት እት ተዐቤ ወትትደቀብ መጽእ ምንመ ህሌት፣ ታርፍ ለሀላ ወቀይ ብዙሕ ክምሰልቱ እተ ወዕላ ክምሰል ትሸርሐ ዲብ ተሐብር፣ መሕበር እብ ዝያድ ካድም እተ ለትሐዘ ሀደፍ እግል ልትበጻሕ ክምሰል ቀድር ሰበት ለአምን፣ ምስል ኩሎም ሰብ ሽርከቱ ክምሰል ልትዓወን ሸርሐት። እት ደንጎበ እት ክል መጃለተን፣ ምሕላብ ምዴርየት ገለብ ፍንጡር ለዐላ ደገጊት ሐቆለ ትከምከመ አሳስያይ ክዳማት እጅትማዕየት ትወጀደ እሉ። መስኡል እዳረት ደዋይሕ አሰይድ ሓምድ አስፈዳይ እግል ኤሪና እተ ሀበየ ሐብሬ፣ ዐዶታት ገርበት፣ ኖረት፣ ኮሮረ ወባብ ሐሪሽ እት ምሕላብ ምን ከምከመ ሐምስ መርከዝ ተውዚዕ ማይ ምን ረውደት እስክ ምግባይት ደረጀት፣ ክምሰልሁመ መርከዝ ዓፍየት እንዴ ትበነ መናበረት አፍሐት ሳይር ክምሰል ሀለ ሐበረ። መስኡል መርከዝ ዓፍየት ምሕላብ ሴድያይ ነርስ ሻብ የማነ ክፍለ ገርጊሽ ህዬ፣ መርከዝ ዓፍየት ምሕላብ እት ረአስለ አምዕላይ ወራታቱ ግዳማት ፍድኢት ተሐት ወዝያድ 5 ሰነት አጀኒት ክምሰልሁመ መታብዐት ዐመሲ ወውላደት ክምሰል ትትሀየብ ወደሐ። ግዳማት ተዕሊም እበ ከስስ ምን መድረሰት ፍረ ሰላም መምህር በሽር ሑሴን፣ እት መርከዝ ምሕላብ 540 ደራሳይ ለብእታ ናይ መአንብተይት ደረጀት መድረሰት ወ183 ደራሳይ ለትትሐደር ናይ ምግባይት ደረጀት መድረሰት ክምሰል ህላ ዲብ ትሸርሕ፣ ሕዲነ ሙደርሲን ወኢሀለዮት ዘሪበት ሕሉል እግል ልትባሰር እግሉ አትፋቀደ። ስካን እተ ሀበው ረአይ፣ ለዐለ እሎም ጠለባት ክዳማት እጅትማዕየት ምን ወክድ እት ወክድ ሕሉል ክምሰል ረክበ ዲብ ለሐብሮ፣ መጋድዕ ትሩድ ጋብእ እቶም ለሀላ ክዳማት መዋሰላት ሕሉል እግል ልትባሰር እግሉ ትፋነው። ሓይሳም አንሰሶት ንህብ ደወርህ ወሐሊብ ተእሂል ፍንቱይ ተሀየበ። እት ዐደትለ መድሐር ሙዲር ዓም ቅስም ሐርስ አራዲ ወአራዲ አቅሊም ምግብ አሰይድ የማነ አባይ ዲብ አስመዐ ከሊመት፣ ለብ መቅደረት ከርስ ተህየበ ተእሂል እት ፍንጌ ገዳይም ወሐዳይ ሸቃለ ተባድል ተጃርብ ለለአደቅብ ክምሰልቱ ዲብ ሸርሕ፣ ለሸባባት እብ ሸርሕ ደርሰው ተእሂል ፍዕል እግል ለአደቅቡ ሰእየቱ ሸርሐ። መመቅርሐ ሽቅል እዳረት አቅሊም ምግብ አሰይድ ዘርኢት ወልደብርሃን እብ ተረቱ፣ እት አካን ሽቅል ለልትሀየብ ተእሂል እት ፍድብና ናይለ ሸቃለ፣ ማለት ናይለ ሐዳይስ ተረት ዛይደት ክምሰልቡ ዲብ ሸርሕ፣ ሐረስቶት ደማነት ናብራ እግል አከዶት እተ ወዱ ጅህድ ዶሮም እግል ለአዚዶ አትፋቀደ። እት ምዴርየት ባጽዕ ወካይል ወስካን መዲነት ክዳማት እጅትማዕየት እግል ልደቀብ እግል ልግበእ ለቡ ወራታት እቱ ሀድገው። እተ ልቃእ ሸትል፣ አድመኖት ነዳፈት መዲነት፣ እት ክዳማት መዋሰላት ወሳድፍ ለሀለ መሻክል ወብና ምን ቃኑን ባራ ላቱ አብያት መሻክሉ ምነ ተሀደገቶም ጋራት ክምሰልቱ ወኪል ኤሪና ሐበረ። ሙዲር ምዴርየት ባጽዕ አሰይድ ኪዳነ ወልደስላሴ ዲበ ሀበየ ተውዴሕ፣ ዲበ መዲነት ለገብአ ወራታት ሸትል ለትትሐመድ ፍገሪት ክምሰል ትረከበት ምኑ፣ እሊ ዲብ ሳብቅ መጽእ ለሀለ ለመ ሽቅል እግል ልትሐፈዝ ወልትደቀብ ህዬ እዳረት መዲነት መባደራት ትነስእ ክምሰል ህሌት እንደ ሐበረ፣ ዲብ ግንራሪብ በሐር ዕጨይ ሸወረ፣ ሸቲል ወዲብ ሒን ከረም እብ ማይ ለልትመለእ ሸዋርዕ ሐል እግል ልግበእ እግሉ በርናምጅ ክምሰል ሀለ ሸርሐ። ብንየት ምን ቃኑን ባራ ላቱ አብያት እበ ከስስ አሰይድ ኪዳኔ፣ እለ ዛህረት እለ መሻክለ ክቡድ ሰበት ቱ፣ ስካን ምነ እግል ትጅረ ለትቀድር ከሳር እግል ልትደገጎ አትፋቀደ። ሙሽተርከት ህዬ ነዳፈት መዲነት ባጽዕ እግል አድመኖት መከረይ ግማመት እግል ትዋሰክ፣ ሙስተረሓት ሕበር ነዳፈት እግል ትግበእ ቱ፣ ዲብ ቀበት መዲነት ለሀለ መሻክል መዋሰላት መትሐሰር እግል ልትሀየቡ፣ ወዕጨይ ንዋይ ለበልዑ ሰበት ሀለ ዐቅቢት እግል ልግበእ እግሉ ትፋነው። ዐንበርበብ ሼር ካምፓኒ እብ አሳስ መቃይስ ሸርከት ቶዮታ ናይ ጃፓን እብ ፍዕል ወነዘር ለአድረሰቶም 16 አንሳት ለብእቶም 74 ቴክኒሻናት ወሔፍዘት ዐፍሽ ዲብ ዮም 17 ኖቨምበር አድሐረት። ለእብ መንሃጅ ሸሪከት ቶዮታ ምን 67 አስክ 250 ሰዓት ለነስአ ተእሂል፣ ሐምስ መጃላት ሽቅል በህለት፣ ፈተሾት ወአስንዮት ሞቶር፣ እዳረት መክዘን ወተውዚዕ ወባትላሜራ ወለበኮት ሕብር ለከምክም ቱ። እት ዐደትለ መድሐራት መመቅርሐ ሽቅል ለሸሪከት አሰይድ ግርማይ አብርሄ ዲብ አስመዐ ከሊመት፣ ዐንበርበብ ሼር ካምፓኒ ከሊመት፣ ማት እግል ልርከበ ለእሉ ባጽሐ ቴክኖሎጂ ዲብ ወካይለን ሰበት ለሓልፈሁ መአሰሳቶም መትነፈዓይት እሊ በክት እሊ ጋብአት ክምሰል ህሌት አፍሀመው። ዐንበርበብ ሼር ካምፓኒ ምን ሰነት 1977 እብ መንሃጅ ናይላ ትወክለን ሸሪካት ለልትመራሕ መርከዝ ተእሂል እንደ አሰሰት አንፋረ ተእሂል ክምሰል ተህይብ ምስል ውዛረት ርዝቅ በሐር፣ ኩልየት ዕሉም ወቴክኖሎጂ በሐር፣ ቅዋት በሐር ኤሪትርየ ዲብ ትትዓወን ምን ተእሂል ክምሰል ትነዝም እንደ ሐበረ አሰይድ ግርማይ፣ ለዲብ አርድ ልግበእ ወበሐር ርኩብ ለሀለ ናይ መካይን ቴክኖሎጂ እግል ኩሉ ለልትሐሰር ክፋል ሙጅተማዕ ክሱት ክምሰልቱ ሸርሐ። ወኪል አድሐረው መሀንድስ አብርሃም ዳንኤል እብ ጀህቱ፣ ለተህየበዮም ተእሂል ሽቅል ሕበር፣ ገናዐት ዘባይን ወደሓን አውለውያት ለለህይብ ክምሰልቱ እንደ ሐበረ፣ መሕገዝ አክትበት ጥዉር ሐል እግል ልግበእ እግሉ አትፋቀደ። እተ መናሰበት ዲብ ዐመልየት ተፍቲሽ ወአስንዮት መካይን እብ ሰዳየት ኮምፕዩተር ብጹሕ ለሀላ ተጠውር ለለትአምር በርናመጅ ትቀደመ። እት ዮም 18 ኖቨምበር እብ ክሱስ ቀድየት ሱርያ ህድግ ወደው። ተፋሲል ናይለ እት ትርክ መዲነት አንታልያ ለገብአ ህድግ ምንመ ለገብአ ህድግ ወድየ ህድግ ሰብ ምግብ እንደ ገብአየ፣ መሻክል ሱርያ እብ ሰላም እግል ለአክትም ልትጻገመ ክምሰል ህለየ ልትአመር። እሊ ክእነ እት ህለ፣ ጣይራት ሐርብ ሩስያ እት ዮም 18 ኖቨምበር እት አቅሊም ዲር ዞር ናይ ሱርያ እት ረአስለ ልትረከብ አህዳፍ ዳዕሽ እበ ወደያሁ ህጁማት እት አዳም ወሙምተለካት መደረት ክምሰል ጀሬት ውዛረት ድፋዕ ሩስያ ሐበረት። ለህጁም አተላላይ ናይለ እት ረአስ ሐሽም ሙሰላሕ ገብእ ለጸንሐ ህጁም ክምሰልቱ ለሸርሐት ውዛረት፣ እሊ ህጁም እሊ ህዬ ክምሰል ለአተላሌ አፍሀመት። ባክራት ሐርብ አምሪካ ምስል ናይ ተጃረት ባክራት ያባን ምን ዳገሻ ከሳር እት ሙምተለካት ክምሰል ጀራ ትሸርሐ። ሰበብለ ደግሽ እት ማያይ ያባን ለትከሰተ አንዓር እግል ፈረጎት ተሕቂቅ ገብእ ክምሰል ሀለ ለሐበረት ቅወት በሐር አሜሪካ፣ እት ባክራት እብ ትሉሉይ ሳድፍ ለህለ ብቆት ክምሰል ሻቀለ አፍሀመት። እተ ሐልፈ ወርሕ ኦገስት እት ማያይ ሲንጋፖር እት ባክረት ሐርብ አምሪከ ለሳደፈት ብቆት ደግሽ እብ ሕዱ 10 አዕደ ቅዋት በሐር ናይለ ዐድ ክምሰል ሞተው ተቃሪር ለሐብሮ። እተ ሐልፈ ወርሕ ኦገስት እባ ሳደፈት ሕድ ለሸብህ ሳደፈት ሕድ ማያይ ደግሽ እት ቀስ ክምሰል ኢቀድረት ሙተቅብለት ናይለ ድዋር ወደሐው። ዴሽ አፍጋኒስታን እት ዮም 19 ኖቨምበር እት ግብለታይ እንክር ናይለ ዐድ እት ሐረከት ጣሊባን ዐመልየት ዋስዐት ክምሰል ወዳ ሐበረ። እብሊ እት አቅሊም ሄልመንድ ለጀሬት ዐመልየት ብዝሓም አዕዳ ናይለ ሐረካት ክምሰል ቀተለው ወእት ሐንቴ ዝሆ ጥቡጣም ለዐለው 30 ነፈር ክምሰል ተዐጠቀው ቃደት ዴሽ ናይለ ዐድ አፍሀመው። እበ ዐመልየት እት ረአስ ጣሊባን እት ሙምተለካት እት ዐመልየት እበ እግል አንፋር ክምሰል ፋና ተቃሪር ሸርሖ። ሓይሳም ሙተቅብላትና መታብዐትኩም ዲብ ነሐምድ ለእግል ዮም እዱልያም ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መየው።